መርሐባ ብኩም ሰኒ ማስያም ሓይሳም ወሓይሳት መተቅብለትና ሰላም ከዲብ ቀድም እግል ለሰዓት ለዱሊል ሀላ አኽባር ቀበት ዐድ ወኻርጅ እንደ ጸበጥኩም አጽኩም ህሌኮ ከዲብ አርእስ ለአኽባር። ረኢስ ውዘራእ አቢ አሕመድ ናይ ክልኤ ምዕል ዝያረት ሸቁል እግል ሊዴ አስመረ አታ። ዲብ መራክዝ ቁልቁል አቃሊም ግብለት ወጋሽ በርካ ስዕ ምዋጥኒን ኮሮና ቫይረስ ረክበዮም። ሆስፒታልየት ባጽዕ እብ መቅደረት አዳም ወአላት ዲብ ትደቀብ ሰበት መጸት ከደማተ እብ መጆብ አልዓት ሀላ። ሕኩመት ኬንያ ዲብ ዐዳ ለሀላ ክልኦት መዓስከራት ላጅኢን ክምሰል ደብአት አመረት። እት ሶማልያ መካትብ ጄሽ ሕፍዝ ሰላም ወእትሓድ ለአመመ ህጁማት ሞርታር ገብአ። ዲብ ካናል ስዌዝ ተማስ ጻብጠ ለሀላ መርከብ መራክብ ብዙሕ ሰበት ከርዐት ክሳረ እቅትሳድ ዜደት። ተፋሲል አኽባር። ረኢስ ውዘራእ ፌደራልየት ዲሞቅራጥየት ጅምሁርየት ኢትዮጵያ ዶክተር አቢ አሕመድ ናይ ክልኤ ምዕል ዝያረት ሸቁል እግል ሊዴ ዮም ሰዓት 4:15 አልዐስር አስመረ አታ። ረኢስ ኢሳያስ አፈወርቂ ህዬ ዲብ እድንያይ መከረይ ጥያራት አስመረ እንደ ሐድረ ትከበተዩ። ረኢስ ኢሳያስ አፈወርቂ ወረኢስ ውዘራእ አቢ አሕመድ ዲባ ናይ ክልኤ ጀሃት ቀድያት ወናይ መንጠቀትና ተጠውራት እግል ልህደጎ ቱ። ወዚር ድፋዕ ዶክተር ቃና ያዴታ ወወዚር ፍጥር ወቴክኖሎጂየት ዶክተር አብርሃም በላይ ምስል ረኢስ ውዘራእ አቢ አሕመድ ማጽአም ህለው። እተ ናይ ከብተ ዓዳት ወዚር ካርጅየት አሰይድ ዑስማን ሳልሕ ወጌምያይ ረኢስ አሰይድ የማነ ገብረአብ ሓድራም ዐለው። ሐብሬ ምን ውዛረት ዓፍየት። ዮም 25 ማርስ ዲብ መራክዝ ክልኩል አቃሊም ግብለት ወጋሽ በርካ እበ ለገብአ ፍሑሳት ስዕ ምዋጥኒን ኮሮና ቫይረስ ክምሰል ረክበዮም ተአከደ። ምን እሎም ሰቡዕ ዲብ አቅሊም ግብለት በህለት ስስ ዲብ ድባርዋ፣ ዎሮት ዲብ ዐረዛ፣ ክልኤ ዲብ አቅሊም ጋሽ በርካ፣ ዎሮት ህዬ ዲብ አዴበራ፣ ዎሮት ህዬ ዲብ አቁርደት ክልኩላም ለዐለው ቶም። እሊ ክእነ ዲብ እንቱ፣ ዲብ እስብዳልየት መንደፈረ መራዐየት ገብእ እግሎም ለጸንሐት ወለት 80 ሰነት መዋጥነት ሞተት። እብ አሳስ እሊ ብዝሔ ለኮሮና ቫይረስ ለረክበዮም መዋጥኒን አስክ እላ ምዕል እላ 3192 ሀላ። ምን እሎም 2962 እንደ ሐየው ለትሳርሐው፣ ስዕ እብ ሞት ለትፈንተው፣ 221 አስክ እላ ዲብ ሐን መራዐየት ለህለው ቶም። ውዛረት ዓፍየት 25 ማርስ ሰነት 2021። እስብዳልየት ባጽዕ እብ መቅደረት አዳም ወአላት ዲብ ትደቀብ ሰበት መጸት ከደማታ እብ መጆቡ ክምሰል ጠወረ ሜዲካል ዳይሬክተር ናይለ እስብዳልየት ዶክተር በርሀ ተስፋይ ሐበረ። እስብዳልየት መዲነት ባጽዕ ዲብ ረአስለ ብንየት ተሕትየታ እግል ትጠውር ወትስነ ገብእ ለጸንሐ ጅህድ ዲብ መቅደረት አዳም ወአላት ጋብአት ለህሌት ክሰት ረአስ ማል ዐባይ ክምሰልተ እንደ ሐበረ ዶክተር በርሀ ናይ ሳረዮት መቅደረት ወበቃዐታ ዲብ ትወስክ ክምሰል መጸት ህዬ ሸርሐ። ዲብ ሐልፈ ሰኖታት ዲበ እስብዳልየት እበ ለገብአ ክሰት ረአስ ማል፣ ፍሐስ ሕማም ልብ ወኦልትራሳውንድ፣ አላት በንጅ ጥዉር፣ ለትፈናተ አላት ፍሐስ ለልትሐረክ ዲጂታል ኤክስሬይ፣ አላት ፈረጎት ሕማም ቲቢ ወአላት ዐመልየት ወሕክምና ዕንታት ክም ሀላ እንደ ሐበረ፣ ዲብ ክድመት ፈርማሽየት አግቡይ ሽቁል ኮምፒዩተር እንዳ ገብአ እግሉ ክድመት ለሀይብ ክምሰል ሀላ አብርሃ። እተ እስብዳልየት ብዝሐ ደካትረ ምን አርበዕ ዲብ 12፣ ብዝሐ ሐካይም አንያብ ህዬ ምን ክልኤ እት ሐምስ ክምሰል ትወቀለ እንዳ ሐበረ ዶክተር በርሄ፣ እሊ ዲበ ልትሀየብ ከደማት ዐቦት ክምሰል አምጽአ ሐበረ። ዶክተር በርሄ ደንጎበ ጋብእ እግለ ለህላ ከደማት ወዱሉይ ለህላ አላት ዲብ አድመኖት ዓፍየት ሙጅተማዕ እብ ዓመት ደሐን እም ወጅና ሄኒ እብ ፍንቲት ዶር ቀድም ክም ሀላ ሐበረ። እስብዳልየት ባጽዕ እግል ሸዐብ ሙዴርያት ገልዐሎ፣ ፈሮ፣ ዳህላክ፣ ባጽዕ ወሸዐብ ወገሌ ክፋል ሙዴርየት ግንዳዕ ክድመት ተሀይብ። እት ሙዴርየት አፍዐበት ስካንለ ፍንጡራት ለዐለያ ስስ ደገጊት እዳራት ደዋይሕ ፈልከት ዲበ ለትሐሬት አክዋን ምግባይት እግል ልትከምከመ አተፈቀው። ለዲብ ሮሻን ለትትበህል መንጠቀት እግል ልትሰርገል ኢቱን ለሀላ በርናምጅ ዲብ መጽእ ወክድ ቅሩብ ክምሰል ለአነብት ወካይል ለደገጊት ምስል ሙዲር ሙዲርየት አፍዐበት አሰይድ መሐመድ ኑር ረጀብ ዲባ ለወደው ህድግ ሸርሐው። እተ ህድግ አሰይድ አሕመድ ለበርናምጅ እብ ዋጅብ ዲብ ፍዕል ሐቆ ወዐላ፣ ሕኩመት አሳስ ከደማት እግል ተአዳሌ ክምቱ እንደ ሐበረ፣ ለበርናምጅ ለለአትመቃርሐ ክልኤ ለጅነት እሱሳት ክምሰል ህለየ አብርሃ። ሙሽተርከት እብ ጀሀቶም አግቡይ ወአሽራም እግል ልትሸቄ እትፉቃም ክምሰል ሀለው እንደ ሸርሐው፣ ሰዳይት ሕኩመት እግል ኢትትፈንተዮም ትፋነው። ሸዐብ ዲበ ልትከምከም እተ ለተሐሬት አካን እብ መባደረቱ እግል መድረሰት እግል ልሽቄ እንቡት ክምሰል ሀላ ምን አካን ለበጽሐተነ ሐብሬ ተአፍህም። ሓይሳም ወሓይሳት መተቅብለትና ዲብ አክባር ካርጅ እግል ንትዓዴ። ሕኩመት ኬንያ ዲብ ቅብለት ዐዳ ለሀላ ክልኦት መዐሳክር ላጅኢን እብ ምስምሰ አምን እግል ትድብኡ ክምሰልቱ አትአመረት። ለሕኩመት፣ ሙነዘመት መጅልስ ቅራን ዲበ መዐስከራት ለሀለው ዝያድ 400,000 ለበጽሖ ላጅኢን እግል ተአግዕዞም ናይ ክልኤ ሳምን ወቅት ሃይበቶም ህሌት። ሙነዘመት መጅልስ ቅራን ለወቅት ሐቆ ኢሐሸመት፣ ኬንያ ለላጅኢን አስክ ድወሎም እግል ትዳገኖም ክምሰል ትቀድር ሐዘረት። ሕኩመት ኬንያ እብ ደረጀት ዓለም ለዐበ ክምሰልቱ ለልትሀደግ መዐስከር ላጅኢን ዳዳብ፣ እት ሰነት 2016መ እብ ክእነ ለትመስል እግል ትድብኡ በርናምጅ ክምሰል ዐለ እግላ ተቃሪር ለሐብሮ። ለመዐስከራት ሰበብ ፈርሀት አምን ጋብኦም ክም ሀላ ሕኩመት ትሸርሕ። እት ሰነት 1971 ለትሸቀ መዐስከር ላጅኢን ዳዳብ አስክ ሰር ሚልዮን ለገብኦ ላጅኢን እግል ልጽበጥ ክምሰል ቀድር ልትሀደግ። እት ሶማልያ መካትብ ሕፍዝ ጄሽ ሰላም፣ ሙነዘመት መጅልስ ቅራን ወእትሓድ እፍሪቅያ ለአመማ ህጁማት ሞርታር ክምሰል ገብአ ዒማታት አክባር ሸርሐያ። ምናተ፣ እባ ናይ ዮም 25 ማርስ ህጁም ለትቀተለው ሰለስ ነፈር ሰብ ደሐን ክምሰልቶም ልትሀደግ ሀላ። ምስል አልሸባብ ዕላቀት ክም ቦም ለልትሀደጎ ሐሽም ስሉሓም አልቃዒዳ መስኡልየት ለህጁም ራፍዓም ህለው። እት ዮም 19 ማርስ ዲብ መዲነት መቃዲሾ ለሀላ መክተብ ሙነዘመት መጅልስ ቅራን ለአመመ ህጁም እርሃብ ክምሰል ገብአ ተቃሪር ለሐብሮ። ሐሽም እርሃብ አልሸባብ ብዙሕ ስኒን አግደ ፈርሀት አምን ሶማልያ ጋብእ ክምሰል ሀላ ልትአመር። ዲብ ከናል ስዌስ ተማስ ጻብጣ ለሀላ 400 ምትር ለሪማ መርከብ ሽሕነት ዐባይ እግል ትፍገር ገብእ ለሀላ ጅህድ ሳልስ ምዕሉ ዋዲ እተ ለሀላ እቱ ወቅት፣ ብዝሔላ ካርዐተን ለህሌት መራክብ ሰበት ዜዳ፣ ከሳር እቅትሳድ እብ 4 ምእታይት ክምሰል ወሰከ ልትሀደግ ሀላ። እብ ሰበብ መትከራዕ ናይ እላ ዲብ በሐር ምግባይ በሐር ቀያሕ ለሐጭረ ኸጥ ዲብ ዐውል ቤትሮል ሌጠ፣ ዲብ ቀበት 24 ሳዐት ናይ 4 ምእታይት ወሱክ ክምሰል ሰጀለ ልትሸረሕ ሀላ። እላ ናይ ሸሪከት ብሕተ መዋሰላት በሐር ኤቨር ግሪን ላታ መርከብ ሽሕነት ዐባይ ምን ቻይና ዲብ መዲነት ሮተርዳም ሆላንድ ዲበ ትሳፍር እቱ ለዐለት ወቅት ቱ፣ እለ ብቆት ለሳደፈተ። ምን ልትበነ ዝያድ 150 ሰነት ዋዲ ለሀላ ስዌስ ከናል ዝያድ 12 ምእታይት ምን ዓም እድንያይት ሐረከት ትጃረት ለተሐልፍ እቡ ምን አግዳ ስትራቴጂያይ ክጡጥ ማይ ቱ። እበ ኸጥ ክል ምዕል ዝያድ 50 መራክብ ምን ወአስክ ምግባይ በሐር ወቀየሕ በሐር ክምሰል ገይሰ ለሸርሐው ተቃሪር፣ እለ ሱድፍት ለህሌት ብቆት ዲብ ታሪክ መዋሰላት በሐር ለከብደት ምስል መዳጋሽ ወተማስ ለኢትትጻበጥ ብቆት ክምሰልተ ለአፍህሞ። እዳረት መትረብ ስዌስ ለሱዱፍ ለሀላ መትከራዕ መራክብ ወአደጎት መዋሰላት በሐር እግል ልቅለል፣ ቀደም እላ ዲብ ከደማት ጀው ሌጠ ሸቀ ለጸንሐ ናይ በዲር ኸጥ ፋትሐቱ ክምሰል ህሌት ተሐበረ። ከግድም ሐይሳም ወሐይሳት መተቅብለትና ናይ እለ ሰዓት ለአኽባር ትለፈ።